ຂໍ້ນີ້ເນາະ ເຮົາກໍປ່ຽນໃນວິທະຍາສາດໃຫ້ເປັນເຊີງຄູ່ ເຮົາຕ້ອງວາດຮູບກ່ອນເນາະ. ນັ້ນວາດຮູບແປວ່າອະໄລເນາະ? ເຮົາກໍເອົາສະມະການສີ່ຕົວມາວາດຮູບ. ສະມະການຕົວແລກຄື y ເທົ່າກັບ 1 ເນາະ ເປັນຜົນ ອັນແລກຄື y ເທົ່າກັບ square root 1 ລົບ x ກຳລັງ 2 ເນາະ y ເທົ່າກັບ 0 ກໍ x ເທົ່າກັບ 1 ເນາະ x ເທົ່າກັບລົບ 1 ເນາະ. ດ້ານໃນຄູ່ດ້ານໃນເນາະ ດ້ານນອກຄູ່ກັບດ້ານນອກ. ເຮົາກໍຈະໄດ້ວ່າອະໄລ? ອັນນີ້ມາຄິດເນາະ ຄືກຳລັງສອງສອງຂ້າງ ຄື y ກຳລັງສອງເທົ່າກັບ 1 ລົບ x ກຳລັງສອງ ແລະ x ກຳລັງສອງບວກ y ກຳລັງສອງເທົ່າກັບ 1 ເນາະ. ມັນຄືວົງກົມທີ່ສະໜິມ 1 ໜ່ວຍ HK ຢູ່ທີ່ 0 0 ເນາະ ມັນຄື y ກຣາຟ. ມອງກັນ ເຫັນໄໝ? ທີນີ້ x ເທົ່າກັບ 1 ແລ້ວກໍ x ເທົ່າກັບລົບ 1 ແລ້ວກໍ y ເທົ່າກັບ 0 ກໍຄືອັນນີ້ເນາະ ກໍອະໄລເນາະ. ຖ້າໄມ່ໝັ້ນໃຈກໍພະຍາຍາມຫາ dx dy ກ່ອນ dy ທຳເປັນຕົວເດີມກ່ອນນະ dy ຄືເສັ້ນສົມມຸດເນາະ ເສັ້ນສະຕິກຂະໜານແກນ y ເພາະສະນັ້ນບົນລົບລ່າງ ບົນຄືວົງກົມ ລ່າງຄື 0 ຖືກຕ້ອງ ແລ້ວກໍ dx ຕ້ອງແບ່ງລົບ 1 ເປັນຈຳນວນຖືກຕ້ອງແທນ ຮູບນີ້ຖືກຕ້ອງແລ້ວ. ທີນີ້ເຮົາກໍມາປ່ຽນທຸກຢ່າງໃຫ້ເປັນຢູ່ໃນລະບົບຂອງການເຊີງຄູ່. ອັນດັບແລກຄືປ່ຽນບວກ z ກ່ອນ ຟັງຊັນ ແລ້ວກໍ x ກຳລັງສອງບວກ y ກຳລັງສອງ x ກຳລັງສອງບວກ y ກຳລັງສອງ ສາມສ່ວນສິບ dy dx ເນາະ. ເຮົາຈະແປງໄດ້ວ່າ ຈະແປງໄດ້ວ່າ ນີ້ຄື r ກຳລັງສອງເນາະ ສາມສ່ວນສອງຄູນ r ຢ່າລືມ r ຕົວເນາະ ປ່ຽນເຊີງຄູ່ເນາະ ເພີ່ມ r ໃຫ້ຕົວ dr d ເຊຕ້າເນາະ. ທີນີ້ເຮົາກໍມາດູ ນີ້ທຳຍັງໄງ? ຈາກ 0 ເນາະ 0 ລາກຂຶ້ນໄປ ລາກຂຶ້ນໄປ ເຈີຕົວດຽວເລີຍເນາະ ກໍຄືຕົວນີ້ ອັນນີ້ກໍແປງເປັນໄດ້ວ່າ r ກຳລັງສອງເພີ່ມ 1 r ດຽວເທົ່າກັບບວກລົບ 1 ເນາະ ແຕ່ລັດສະໝີໄດ້ແຄ່ 1 ຕົວດຽວ ເຫັນໄໝ? ເພາະສະນັ້ນ dr ຂອບເຂດຄື 0 1 ເຫັນໄໝ? ທີນີ້ເຊຕ້າເນາະ ເລີ່ມຈາກແກນ x ລາກໄປນີ້ຄືສອງ ຄວາແຣນ ເຖິງຄວາແຣນທີສອງເນາະ ກໍຄື 0 ຈົນເຖິງພາຍ ຕົວນີ້ກໍຕັດເນາະ ກໍຄື r ກຳລັງສີ່ 0 ເຖິງພາຍ r ກຳລັງສີ່ dr d ເຊຕ້າ ເຊຕ້າຄື 0 ເຖິງພາຍ r ກຳລັງຫ້າສ່ວນຫ້າເນາະ ຕັ້ງແຕ່ 0 ຈົນເຖິງ 1 dr d ເຊຕ້າ dr ໝົດໄປລະ ໄມ່ໃຊ່ເນາະ ມັນເທົ່າກັບ ມີແຕ່ 0 ຈົນເຖິງພາຍ 1 ສ່ວນ 5 d ເຊຕ້າເນາະ ສະແດງວ່າ 1 ສ່ວນ 5 ເຊຕ້າ ຕັ້ງແຕ່ 0 ຈົນເຖິງພາຍ ມັນກໍເລີຍຕອບເປັນພາຍສ່ວນ 5.